Hello friends, good evening. Welcome to my YouTube channel, Chittaranjan. ଚାଲନ୍ତୁ ଦର୍ଶକ ବନ୍ଧୁ, ମୁଁ ଆପଣଙ୍କ ସାମ୍ନାରେ ଏକ ନୂଆ ଭିଡ଼ିଓ ଆଜି ସେୟାର କରିବି, ଯେଉଁଟାକି ଆମ ରେଢ଼ାଖୋଲ କଦମ ପଡ଼ିଆରେ ଲାଗିଛି ଏକ୍ସପୋ ଷ୍ଟାଇଲ ବଜାର। ଏଠାରେ ବିଭିନ୍ନ ପ୍ରକାର ଛୋଟ ଛୁଆରୁ ଆରମ୍ଭ କରିକି ବୁଢ଼ା ପର୍ଯ୍ୟନ୍ତ ଡ୍ରେସ୍, ଶୀତ ବସ୍ତ୍ର, ଆପଣଙ୍କର ଚୁନରି, ଚପଲ ସବୁ ମିଳୁଛି, ଖୁବ୍ ସୁଲଭ ଦରରେ ମିଳୁଛି। ଏଣୁ ଆପଣମାନେ ଆସିକି ଏଇ ଯେଉଁ ଷ୍ଟାଇଲ ବଜାରଟି, ଏକ୍ସପୋ ଷ୍ଟାଇଲ ବଜାରଟି ପଡ଼ିଛି, ସେଟାକୁ ଥରେ ବୁଲି ଯାଆନ୍ତୁ। ଦେଖନ୍ତୁ, ଏନେ ଗୋଟେ ଏକ୍ସପୋ ଷ୍ଟାଇଲ ବଜାର ପଡ଼ିଛି। ଷ୍ଟାଇଲ ବଜାର ଭିତରେ ପୁଅମାନଙ୍କର ପାଇଁ ବିଭିନ୍ନ ପ୍ରକାର ଡ୍ରେସ୍ ଲାଗିଛି। ଏପଟେ ପୁଣି ହ୍ୟାଙ୍ଗରରେ ଝୁଲୁଛି ଛୋଟ ଛୋଟ ଝିଅମାନଙ୍କ ଡ୍ରେସ୍। ଦେଖନ୍ତୁ, ଭଳିକି ଭଳି ରଙ୍ଗ, ବିଭିନ୍ନ ପ୍ରକାର ଷ୍ଟାଇଲର ଡ୍ରେସ୍ ଝୁଲୁଛି ଏଠି। ତାପରେ ସିଧା ଏପଟେ ଦେଖିଥିବେ ଆପଣ, ଟିକେ ଝିଅମାନଙ୍କର ଉପରୁ ଟିକେ ବଡ଼ ଝିଅମାନଙ୍କର ପାଇଁ ଡ୍ରେସ୍, ସ୍କର୍ଟ ଯୋଉଟା କହନ୍ତି ଆପଣ, ସେଟା ବି ସେଠି ମିଳୁଛି, ସେ ଛୋଟ ବଡ଼ ଝିଅମାନଙ୍କ ପାଇଁ। ତାପରେ ସିଧା ଦେଖନ୍ତୁ, ଏଠି ଆସିଗଲା କେତେ ରଙ୍ଗ ବେରଙ୍ଗର ଡ୍ରେସ୍, ପିଙ୍କ କହୁନ୍, ରେଡ୍ କହୁନ୍, ଯାହା ବି କହୁନ୍। କାହିଁକି ଦୋକାନ ପୁରା ଖାଲି ଅଛି, କେହି ବୋଧେ କଷ୍ଟମର ଆସିନାହିଁ କି ଦୋକାନୀ ମଧ୍ୟ ନାହିଁ। ହେଲେ ଏ ସନ୍ଧ୍ୟା ସମୟଟା ତ ଲୋକ ଆସୁଥିବେ। ଏଇନୁ ମୋର ଭାଇ ଜଣେ ବାହାରି ପଡ଼ିଲେ ଫୋନରେ କଥା ହେଇ, ଏନି ଏପଟେ ଦୋକାନରେ ଅଛନ୍ ବୋଧେ। ଦେଖିଲେ ଦୋକାନ ମାଲିକ ବସିଛନ୍, ହେପଟେ ସବୁ କିଣାକୁଣି ହଉଛେ। ଏପଟେ ଗୋଟେ ସାଇଡରେ ଦେଖୁନ୍, ବଢ଼ିଆ ବଢ଼ିଆ ସର୍ଟସ ଅଛେ ଝିଅମାନଙ୍କର ଲାଗି। ଏଟା ଏମିତି ଫାଲେ ଦେଖବାକେ ଗଲେ ବହୁତ ପ୍ରକାର ଡ୍ରେସ୍ ଲାଗିଛେ, ଚୁନରି ଅଛେ, ଶାଲ ଲାଗିଛେ। ଇନୁ ସମସ୍ତେ ବୁଲି ବୁଲିକି ଦେଖୁଛନ୍, ଏଟା ମୁଇଁ ବି ବୁଲି ବୁଲି ଦେଖିଲି, ବଢ଼ିଆ ମଜା। ସେନ ଦିନେ ବୁଲବାର କମ୍, ଫୋନରେ ବେଶୀ କଥା ହେବାକେ ହଉଛେ। ଏଟା ଫେର ଦେଖିଥ, ଏଇଟା ଗୋଟେ ହ୍ୟାଙ୍ଗରରେ ଝୁଲୁଛେ ନାଇଟି ବିଭିନ୍ନ ରଙ୍ଗର, ଦେଖୁନ୍। ତାପରେ ସିଧା ଏଇନେ ପଳେଇ ଆସିବେ, ପୁଅମାନଙ୍କର ଲାଗି ବଢ଼ିଆ ଜିନ୍ସ, ଟି ସାର୍ଟ, ଆପଣଙ୍କର ଦେଖନ୍ତୁ ଟ୍ରାଉଜର ଏଇନେ ପଳେଇ ଆଇଲା, ଫିକ୍ସଡ ରେଟ୍ ଗୋଟେ ଲେଖା ହେଇଛେ, 200 ଟଙ୍କାରେ ଟ୍ରାଉଜର, ବହୁତ ବଢ଼ିଆ ଲାଗୁଛେ ଏଇଟା। ଏଇନେ ବି ଅଲଗା ବହୁତ ବହୁତ ଭଲ ରଙ୍ଗର ସବୁ ଡ୍ରେସ୍ ଲାଗିଛେ ଏଇନେ। ସିଧା ଦେଖିବେ, ଝିଅମାନଙ୍କର ଲାଗି ବି ଏଇଟା ପଡ଼ିଛେ ଏଇନେ ଫ୍ରକ୍ ଆଏ, ଏ ଫ୍ରକ୍ ଦେଖିବେ, ନେଇପାରିବେ। ରେଢ଼ାଖୋଲ ଏଇଟା କଦମପଡ଼ିଆରେ ଏକ୍ସପୋ ବଜାର। ପୁଅମାନଙ୍କର ଲାଗି, ଝିଅମାନଙ୍କର ଲାଗି, ବୁଢ଼ା ବୁଢ଼ୀ ସମସ୍ତଙ୍କର ଲାଗି ଏନେ ପଡ଼ିଛେ। ଏଟା ଦେଖୁନ୍, କେତେ ସୁନ୍ଦର ବି ତାଙ୍କର ତଳଟା ମ୍ୟାଟ୍ ଫ୍ୟାଟ୍ ପକେଇ କରିଛନ୍। ଏନେ ଷ୍ଟଲ୍ ଅଛେ, ଷ୍ଟଲ୍ ବି ହ୍ୟାଙ୍ଗର ଲାଗିଛେ। ଯେତ୍କି ବି ଜିନିଷ ଏନେ ଦେଖିବେ, ସବୁ ଜିନିଷ ତଲେ ପ୍ରାୟ ପ୍ରାଇସ୍ ଟ୍ୟାଗ ଲଗା ହେଇଛେ। ଏଟା ଦେଖୁନ୍, ପ୍ୟାଣ୍ଟ ଗୁଡ଼ା ଅଛେ ଝିଅମାନଙ୍କର ଲାଗି। ଯେନ୍ତା ହେଲେ ବି ଲୋକ୍ ମାନେ ଭିଡ଼ ଅଛନ୍ ଟିକେ। ଦେଖୁନ୍, ଏନେ ବି ସେ ନାଇଟି ଅଛେ, ଝୁଲୁଛେ। ଦୁକାନ ଭିତରେ ଗଲା ବେଲେ କେତେ ଲୋକ ବି ଚପଲ ଖୋଲିକି ବି ଯାଇଛନ୍। ବହୁତ ବହୁତ ଧନ୍ୟବାଦ, ଯାହା ହେଲେ ବି ଲକ୍ଷ୍ମୀ ଦୁକାନ ଏ। ତାରପରେ ଏନେ ବି ସେ ଷ୍ଟଲ୍ ଲାଗିଛେ, ଏପଟେ ସେ ହାଫ୍ ପ୍ୟାଣ୍ଟ ଲାଗିଛେ। ଆଜି ଏକ୍ସପୋ ବଜାରଟା ଟିକେ ଖାଲି ଖାଲି ଲାଗୁଛେ। ଏନେ ଦେଖୁନ୍, buy one get one free। ଟ୍ରାଉଜରରେ ଗୁଟେ ଟ୍ରାଉଜର 250 ଟଙ୍କା ଦେଇ କିନବେ ବୋଇଲେ ଆଉ ଗୁଟେ ଫ୍ରି ପାଇପାରବେ, ପ୍ରାଇସ୍ ଟ୍ୟାଗ ସହିତ। ତାରପରେ ଏନକେ ଭାଗି ହେଲେ 400 ଟଙ୍କାରେ ବି ସେ ଟ୍ରାଉଜର ଅଛେ। ଯେନ୍ତା ହେଲେ ବି 400 ଟଙ୍କା ଟ୍ରାଉଜର ଟିକେ ଅଲଗା କ୍ୱାଲିଟିର ଥାଇପାରେ। ତାରପରେ ଏନେ ବି ସେ ବାଇ ୱାନ୍ ଗେଟ୍ ୱାନ୍, ସବୁନେ buy one get one, buy one get one। ଏନେ ସେ 250 ଟଙ୍କାରେ ଗୁଟେ କିନବେ ବୋଇଲେ ଆର୍ ଗୁଟେ ଫ୍ରି ପାଇପାରବେ। ଏନେ ମୋର୍ ପୁଅ କେନେ ଥିଲା ଯେ ପଟି ବାହାରି ପଡଲା, ସେ ଫେର୍ ଦେଖୁଛେ ମୁଇଁ କେନ୍ଟା ନେବି, କାଁ କରିବି, ବାଇ ୱାନ୍ ଗେଟ୍ ୱାନ୍ ଟା ମୁଇଁ ଗୁଟେ ନେବି କାଁ ବୋଲି ଭାବୁଛେ। 300 ଟଙ୍କା ଟ୍ରାଉଜର ଯଦି ନେଲେ ଆଉ ଗୁଟେ ଟ୍ରାଉଜରଟେ ଫ୍ରି ପାଇବେ। ଏନେ ଜଣେ ଦର୍ଶକ ଦେଖିଦେଲେ ଏଟା। ଫେର୍ ଏନେ ବାଇ ୱାନ୍ ଗେଟ୍ ୱାନ୍ 250 ଟଙ୍କାରେ ଜ୍ୟାକେଟ୍ ଅଛେ, ସର୍ଟସ ଅଛେ, ଟି ସାର୍ଟ ଅଛେ, ପିଲାମାନଙ୍କର, ପୁଅମାନଙ୍କର, ଝିଅମାନଙ୍କର ସବୁ କିନବାର୍ ଲାଗି। ଏନେ ଫେର୍ ଆସ୍ଲା ଭିତର ଗଞ୍ଜି, ଯେନ୍ଟା ବାନିୟନ କହୁଛୁଁ, ସେଟା ବି buy one get one free, ଗୁଟେ କିନଲେ ଗୁଟେ ଫ୍ରି। ଇଟା ପଲେଇ ଆଏମା ଏନେ ଲେଡିଜ୍ ଆଇଟମ୍, ବିନ୍ଦି ଅଛେ, ଟିକଲି ଅଛେ, କାନଫୁଲ ଅଛେ, ଆର୍ ବିଭିନ୍ନ ପ୍ରକାର ଝିଅମାନଙ୍କର ସବୁ ସରଞ୍ଜାମ ଜିନିଷ ଅଛେ। ଏନେ ଟିକେ ଭିଡିଓଟା କାଣା ହେଲା, ନାଇଁ ଦିଶବାର ଭଲସେ ମତେ, ହେନ୍ତା ହେବା, ଭିଡିଓ କ୍ୟାମେରା ଟିକେ ଦୁର୍ବଳ ଥିବା କହେছে। ଟିକେ ଫେର୍ ପଲେଇ ଆଇଲା ଆମେ ବ୍ୟାଗ୍ ଦୁକାନକେ। ଗୁଟେ ବ୍ୟାଗ୍ ଦୁକାନ ଅଛେ, ବ୍ୟାଗ୍ ଦୁକାନରେ ଯେନ୍ ବିଭିନ୍ନ ପ୍ରକାର ବ୍ୟାଗ୍ ଅଛେ, ଯେନ୍ତା କି ଆମର ଏୟାର ବ୍ୟାଗ୍ ଅଛେ, ସାଇଡ୍ ବ୍ୟାଗ୍ ଅଛେ, ତମର ଏଇଟା ଗୁଟେ ଫେର୍ 5G bag ଅଛେ। ଆମେ ସିମ୍ ଶୁନିଥିନୁ 5G ବୋଲିକିରି, ଜିଓ ଅମ୍ବାନୀ ସିମ୍, ବାକି ଏନେ ବ୍ୟାଗ୍ ବି 5G ବାହାରି ପଡଲାନ। ଏନେ ପୁମା ଅଛେ, ବହୁତ ଗୁରେ ଭେରାଇଟିର bag, ladies item, vanity bag ସବୁ ଏନେ ଅଛେ। ପ୍ରାୟ ଲୋକ୍ ବି ଆସି କିନାକୁନି କରୁଛନ୍। ସୁନ୍ଦର ଲାଗୁଛେ, ଭଲ୍ ପ୍ରାଇସ୍ ବି ଅଛେ, ହେଥିଲାଗି ବି ଟିକେ ଆସୁଛନ୍ ଲୋକ୍। ଏପଟେ ଫେର୍ ଦେଖବେ, ଏ ଛୋଟିଆ ଛୁଆ ଝିଅ ମାନଙ୍କର ଲାଗି ଗୁଟେ, ସେନେ ବି ସେ ପ୍ରାଇସ୍ ଟ୍ୟାଗ ଲେଖା ହେଇଛେ 200 ଟଙ୍କାରେ। ମାନେ ଏନେ ଫେର୍ ଦେଖୁନ୍, ଏନେ 120 ଟଙ୍କାରେ ପିଛେ ଲାଗିଛେ ସେ ପ୍ୟାଣ୍ଟ, ହାଫ୍ ପ୍ୟାଣ୍ଟ ଯେନ୍ଟା କେପ୍ରି କି କାଣା କହେସନ୍, ଆମେ ଏଟା ଟିକେ ନାଇଁ ଜାନି ଝିଅମାନଙ୍କର ଡ୍ରେସ୍ ବାବଦରେ। ଏଟା ଫେର୍ ସବୁ ଜାଗାରେ ବାକି ପ୍ରାଇସ୍ ଟ୍ୟାଗ୍ ଲାଗିଛେ। ଏଟା ଫେର୍ ଏନୁ ଦେଖୁନ୍, ଏନେ ବି ସେ ଜିନିଷଟା ଏକା ଜିନିଷ, ଝିଅମାନଙ୍କର ଲାଗି ହିଁ ଡ୍ରେସ୍। ପ୍ରାୟ ଝିଅମାନଙ୍କର ଏଟା ଫେର୍ ନାଇଟି ଇନ ଅଛେ। ନାଇଟି ବିଭିନ୍ନ ଭଲ୍ ଭଲ୍ ଗୁଟେ ପ୍ରକାର ନାଇଟି। ଇଟା ଗୁଟେ ଦେଖବେ, ଏନେ ଗୁଟେ ଗୋଟିଏ କିଣିଲେ ଗୋଟିଏ ମାଗଣା। ପୁରା ଓଡ଼ିଆରେ ଲେଖା ହେଇଛେ, ଗୋଟିଏ କିଣିଲେ ଗୋଟିଏ ମାଗଣା। 599 ଟଙ୍କାରେ ଯଦି ଆପଣ ଶୀତ, ଏବେ ତୁମର ତ ଶୀତ ଆସିଗଲା ନା, ଶୀତ ଜ୍ୟାକେଟ୍ ଯଦି କିନବେ, ଗୁଟେ 599 ଟଙ୍କା ଦେଇକିରି ଆଉ ଗୁଟେ ବି ଫ୍ରି ପାଇପାରବେ। ନବୀନ ଲୋକ ଭିଡ଼ ଥିବାର କଥା, ବାକି ଭିଡ଼ ନାଇଁ ହେବାର, ଶୀତ ତ ନାଇଁ ହୁଏ, ହେଥିଲାଗି ନାଇଁ ହେଇପାରବାର। ଇଟା ପରେ ହେନେ ଫେର୍ 250 ଟଙ୍କାରେ ଗୁଟେ buy one get one free, କାଣା ଯାହା buy one get one free। ଯାହିଁ ଦେଖବେ buy one get one free, ଗୋଟିଏ କିଣିଲେ ଗୋଟିଏ ମାଗଣା। ଏନେ 249 ଟଙ୍କା ଦେଇକି କେନ୍ସି ବି ଜିନିଷ୍ କିନବେ, ଟ୍ରାଉଜର ହଉ କି ଯାହା ବି ହଉ, ଆର୍ ଗୁଟେ ଫ୍ରି ପାଇକି ଧରିକି ଆଇବେ। ମାନେ କହେବାକେ ଗଲେ ବ୍ୟାଗ୍ ଫୁଲ୍, ପଇସା ଧରିକି ଗଲେ ବ୍ୟାଗ୍ ଫୁଲ୍ କରିକି ଆଇବେ। ଆଉ କଲର୍ ବି ମୁସ୍କିଲ କଲର୍ ଲାଗୁଛେ, ସ୍ପୋର୍ଟସ ସର୍ଟସ ଗୁଡ଼ାକ। ଇନେ ବି ଗୁଟେ 299 ଟଙ୍କାରେ ସ୍ପୋର୍ଟସର ସର୍ଟସ ଯାକ 299 ଟଙ୍କା ଦେଇକି ଗୁଟେ କିନିବେ ବୋଲେ ଆଉ ଗୁଟେ ପାଇବେ। ଏନେ ଫୁଲ୍ ଟ୍ରାଉଜର ବି ଅଛେ 399 ଟଙ୍କା। ଆମେ ବି ଚେଷ୍ଟା କରିଥିଲୁ କିନିମୁ ବୋଲି ଯେ ଆମକୁ ନାଇଁ ହେଇପାରିଲା, ସେଟା ଫିଟିଂ ନାଇଁ ହେଲା। ମୁଇଁ ଯେନ୍ କଲର୍ ବାଛୁଥିଲି ସେ କଲର୍ଟା ନାଇଁ ମିଲଲା, ହେଥିଲାଗି ମୁଇଁ ବି ନାଇଁ ଆନଲି। ଦେଖମା, ତାକେ କହିଛେଁ ଦୁକାନୀକେ, ଯଦି ସେ ଆନିଦେବା ବୋଲେ ଫେର୍ କିନମା, ନାହେଲେ ତ ଅଲଗା ଦୁକାନରୁ ଦେଖମା। ଇନୁ ସିଧା ପଲେଇ ଆଇବେ ଚପଲ, ବିଭିନ୍ନ ମାନେ ଭେରାଇଟି ଭେରାଇଟିର ଚପଲ ଅଛେ, ସୁଜ୍ ଅଛେ, ଛୋଟିଆ ଛୁଆମାନଙ୍କର ଲାଗି ଅଛେ, ବଡ ଛୁଆମାନଙ୍କର ଲାଗି ଅଛେ, 18 ବର୍ଷର ଉପରକେ ବି ଅଛେ, 1 ବର୍ଷିଆ ଛୁଆମାନଙ୍କର ଲାଗି ବି ଜୁତା, ବଢିଆ ବଢିଆ ଜୁତା ଅଛେ। ଏନେ ଫେର୍ ଦେଖୁନ୍, ଲେଡିଜ୍ ମାନଙ୍କର ଲାଗି ବଢିଆ ହିଲ୍ ଚପଲ, ହିଲ୍ ଷ୍ଟାଇଲ୍ ଚପଲ, ଏନେ ବି ସେ ଝୁଲୁଛେ ପୁରା। ବାକି କାଁ କରବେ, ଦୁକାନେ ଲୋକ୍ ହିଁ ନାଇଁ, କଷ୍ଟମର ହିଁ ନାଇଁ ନ। ସେ ଦୁକାନୀ ଭାଇ ବି କାଣା କଲା, ଇନେ ଟିକେ ଫେର୍ ମତେ ମନା କରୁଥିଲା ସେ ଦୁକାନୀ ଭାଇ, ଏ ଭିଡିଓ ନାଇଁ କରନ୍ ଭାଇ, ଭିଡିଓ କରବାର୍ ଲାଗି ମନା ବୋଲିକି। ସେ ଜାନବାର୍ କଥା ଯେ ଭିଡିଓଟା ମୁଇଁ କାହିଁ ଲାଗି କରୁଛେଁ। ସିଧା ଇନୁ ପଲେଇ ଆଇଲୁ ଫେର୍ ବେଲ୍ଟ ଦୁକାନକେ। ଇଟା ପିଲାମାନଙ୍କର ଲାଗି ବେଲ୍ଟ, ଚଷମା, ଘଣ୍ଟା, ଏନେ ବହୁତ ଷ୍ଟାଇଲ୍ ଷ୍ଟାଇଲ୍ ଘଣ୍ଟା, ଚଷମା ସବୁ ଲାଗିଛେ। ପର୍ସ ଫେର୍ ଅଛେ ଇନେ, ଦେଖୁନ୍ କେନ୍ତା ମଜା, ଘଣ୍ଟାରେ ସଜେଇକି ପୁରା କେତେ ସୁନ୍ଦର ଭାବେ ସେ ଦୁକାନୀ ଭାଇ ରଖିଛେ। ଏନେ କାନ୍ଥ ଘଣ୍ଟା ବି ଝୁଲୁଛେ, ଏନେ ହାତ ଘଣ୍ଟା, ପର୍ସ, ଷ୍ଟାଇଲ୍ ପର୍ସ ସିଧା ଲାଗିଛେ। ସିଧା ଫେର୍ ପଲେଇ ଆଇଲୁ ଇନକେ ଲେଡିଜ୍ ଆଇଟମ୍, ଖେଲନା ଆଇଟମ୍। ଇନେ ମୋର୍ ପୁଅ ଆର୍ ଆମର୍ ମ୍ୟାଡମ୍ ଇନେ କିନୁଛନ୍, କାଣା ଗୁଟେ କିନଲେ। ଦେଖୁନ୍, ଦୁକାନୀ ସେନେ ମୂଲଚାଲ ଚାଲିଛେ, ନାଇଁ ଫଟୁ ଖାଇସେ। ଦେଖ ପଟଲା ଖାଇସେ, ଏଇଟା ଗୁଟେ କାଣା ହଉଛନ୍ ଚକ୍ରିଟେ ସେ କିନିକି ଖେଲୁଛେ। ହଉ ଠିକ୍ ଅଛେ, ପଟଲା ଯାହା ଥାଏ ପଇସା ପତ୍ର ବାବଦରେ ପଚରା ହଉଛେ। ଏଟା ଫେର୍ ଇନେ ଅଛେ ରବର ବ୍ୟାଣ୍ଡ, ଖେଲନା, ଜେସିବି ଗାଡ଼ି, ଯାହା ଗାଡ଼ିଟାକୁ ଆମେ ଟ୍ରାନ୍ସପୋର୍ଟ ଲାଗିଥିବାର ଦେଖିଛୁ, ଇନେ ବାକି ଝୁଲୁଛେ। ଇନେ ଫେର୍ ଆଇଲାନ କଙ୍ଗି, ପାନିଆ ଦେଖୁନ୍, ଘର ସାମାନ ଦେଖୁନ୍। ଆଜିକାଲି ଯାହାକେ ଦେଖିବେ କାହାର ମୁଣ୍ଡେ ବାଲ୍ ନାଇନ ହେଲେ ବି ପାନିଆ ଜୋରଦାର ବିକ୍ରି ହଉଛେ। ଇନେ ଦେଖୁନ୍ ଆସିଗଲା ଆପଣଙ୍କର ରବର, ଟିକଲି, ଖେଲନା, ଚା ଛନାଟେ ଫେର୍ ପାଇଗଲେ ଇନେ। ଇନେ ଦେଖୁନ୍ ବାସନ ମଜା, ନେଲ୍ ପଲିସ୍, ରବର ବ୍ୟାଣ୍ଡ, କେତେ ନା କେତେ ଜିନିଷ୍। ଇନେ ଫେର୍ ଚୁଡ଼ି ଟିକେ ବି ଗଦା ହେଇଛେ, ମା ମାନଙ୍କର ଲାଗି, ଭଉଣୀ ମାନଙ୍କର ଲାଗି ଚୁଡ଼ି ବି, ଚାହା ଛନା। ଏ ଲୋକଟା ବହୁତ ବିକି ଦେଇଛେ, କାଜେ ଆଜି ହସୁଛେ ତୁମକୁ। ଏ ଫେର୍ ଦେଖୁନ୍ ରନ୍ଧା ଘରର ସାମାନ ପଲେଇଲା, ଚାହା ଛନା, ଷ୍ଟିଲ୍ ଚାହା ଛନା ଅଛେ, ଚାକୁ ଅଛେ, ଇନେ ପରିବା ଛାଲବା ଲାଗି ଅଛେ, ଇନେ ବାଇଗଣ ପୁଡ଼ା, ପାତରଘଣ୍ଟା ପୁଡ଼ାବା ଲାଗି ଅଛେ। ଇନେ ଫେର୍ ଦେଖୁନ୍ କେତେ ଷ୍ଟାଇଲ୍ ର କପ୍ ଅଛେ, ଜାର୍ ଅଛେ, କାଚର କପ୍ ପ୍ଲେଟ୍ ବି ଅଛେ, ବହୁତ ଷ୍ଟାଇଲ୍ ଷ୍ଟାଇଲ୍ କଦଲୀ ପତ୍ର ଲେଖେଟା, କାଚର ଗ୍ଲାସ୍। ଇନେ ଫେର୍ ଆମେ ଠିଆ ହେଇ ପଡ଼ିଛନ୍, ଗୁଟେ ଫଟୋଟେ ନମୁ ବୋଲିକି ନେଇଗଲେ। ତାପରେ ସିଧା ଦେଖୁନ୍, ଇନେ ଆମର ବୁଲାବୁଲି ସରିଗଲା। ଭିଡିଓଟା ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ, ସବସ୍କ୍ରାଇବ୍ କରବା ଲାଗି ଭୁଲବେ ନାଇଁ।